ກາບສະບາຍດີລອບບ່າຍຈ້າພີ່ນ້ອງ ລົງມາທົ່ງມາທ່າແລ້ວຈ້າ ລົງມາພ້ອມກັບພືດພັນແນວຊິປູກ ພີ່ນ້ອງ ໄດ້ມາແລ້ວຈ້າ ເຍີະແຍະບາດນີ້ ແຂ້ວຂ້ອຍຫຍ່ອຍ ລຸງພອນ ເລືອກຈົນເມື່ອຍແອ້ແລ້ ປ້າບົວກັບລຸງພອນ ອີ່ຫຍັງກໍຢາກປູກ ບາດໃດຊິປູກແລ້ວກໍພີ່ນ້ອງເອີຍ ເອົາລຸຍ ຄັນໄດ້ວ່າລຸຍແຫຼະເນາະພີ່ນ້ອງ ອັນນີ້ນະຂອງປ້າບົວ ຂອງປ້າບົວພີ່ນ້ອງ ຜັກປ້າບົວ ເປັນຜັກຂອງປ້າບົວໂດຍສະເພາະນີ້ ຈັກຢ່າງ ທຸກແນວຜັກຈ້ະ ຜັກປ້າບົວຊິປູກກິນໃນຄົວຈ້ະພີ່ນ້ອງ ອັນນີ້ ອັນນີ້ຂອງລຸງພອນຈ້ະ ຊື້ເບິດເກືອບ 700 ບາດ ລຸງພອນເຮັດແລ້ວ ນີ້ຂອງລຸງພອນ ມີແຕງສອງຊອງ ມີແຕງຂາວ ແຕງຂຽວ ຢ່າງລະສອງຊອງ ລາວຊິລອງເບິ່ງກ່ອນ ມີຖົ່ວຂອງລຸງພອນ ຖົ່ວຝັກຍາວ ພັນອີ່ຫຍັງ ພັນນ້ຳພອງ ພັນນ້ຳຊີ ເອົາເບິດ ລາວເຮັດ ມີເຂົ້າໂພດ ເຂົ້າໂພດຫ້າຊອງ ລອງເບິ່ງກ່ອນ ເພາະວ່າເພິ່ນມີແຕ່ເປັນຊອງແບບນີ້ພີ່ນ້ອງ ແລ້ວກໍເປັນຖົງບັກໃຫຍ່ໄປເລີຍຫັ້ນເດ້ ບໍ່ມີແບບໂຕຖົງກາງນະ ໂຕແບບໂຕກາງໆນະເນາະ ມີແຕ່ຖົງໂລໄປເລີຍຫັ້ນເດ້ ມັນຫຼາຍໂພດສຳລັບເຮົາມາທົດລອງ ກໍເອົາເປັນຊອງນີ້ຊະກ່ອນ ຖົງໂລ ຮະ 700 ບາດພຸ້ນເດ້ນະ ກໍເລີຍຊື້ເອົາແບບຊອງໆກ່ອນ ຖົ່ວກໍຫຼາຍແນວຖົ່ວ ລຸງພອນລາວຊິລອງ ຊິປູກເບິ່ງ ຫຼາຍຊອງຢູ່ ໂອ້ ຊິອອກຄືແດດແທ້ນີ້ນະ ຊິເລີ່ມແລ້ວຈ້ະພີ່ນ້ອງ ຜັກບົ້ງແກ້ວ ປ້າບົວຊິມາປູກໄວ້ໃສ່ອັນນີ້ ໃສ່ກ໋ວຍຕຽວປ້າບົວ ສະຫຼັດ ເຫັນບໍ່ລະ ເຫຼືອມໆເນາະ ຜັກກາດຈ້ອນ ຜັກຄອດ ກະຫຼ່ຳປີ ຜັກກາດແກ້ວ ຂອງປ້າບົວມັກທັງນັ້ນແຫຼະ ອັນໃດປ້າບົວມັກກິນ ປ້າບົວກໍເອົາມາ ມະເຂືອເທດ ປຸງໃຫ້ກະຕີລຸງພອນ ມະເຂືອເທດນີ້ພີ່ນ້ອງ ມະເຂືອເປາະ ຜັກຄອດ ໂອ້ຍ ຮ້ອນ ຊື້ມາສອງຊອງ ຜັກຄອດ ຜັກຊີ ສະບາຍດີພີ່ນ້ອງ ຮ້ອນ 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 ນີ້ຈະຮ້ອນແລ້ວນີ້ ຊິລຸຍ ຊິລຸຍບາດນີ້ ເອົາລ່ອງຕົວນັ້ນແຫຼະ ລ່ອງຕົວນີ້ນະ ແລ້ວກໍສັບລ່ອງນີ້ລົງ ມັນສູງໂພດ ສັບ ສັບ ສັບໃຫ້ເນາະ ມະເຂືອເປາະ ມະເຂືອເທດ ເອົາພືດຜັກໃນຄົວນີ້ລະພີ່ນ້ອງ ເອົາທີ່ປ້າບົວມັກກິນແຕ່ລະມື້ແຕ່ລະເວັນນີ້ລະ ເນັ້ນໆຂອງທີ່ເຈົ້າຂອງມັກກິນ ຈັ່ງບໍ່ຕ້ອງຊື້ເພິ່ນ ຍັງບໍ່ໄດ້ຄົບ ທະຍອຍຊື້ມາເລື້ອຍໆ ຄັນມັນ ນ້ຳມັນພຽງພໍກໍໄດ້ ທະຍອຍເລື້ອຍໆ ໃຫ້ລຸງພອນລາວລຸຍເຂົ້າໂພດ ລຸຍຖົ່ວລາວ ປ້າບົວກໍຊິລຸຍຜັກຂອງປ້າບົວໄປ ແດດຮ້ອນເນາະ ແຕ່ວ່າຍັງແດດແຮງແທ້ໆນີ້ນະ 3 ໂມງແລ້ວ ຊິ 3 ໂມງເຢັນແລ້ວ ແຕ່ວ່າຍັງຄືແດດກະດອກແທ້ອັນນີ້ ແດດຮ້ອນ ເຂົ້າໃຈ ແດດຮ້ອນ ໂອ້ ກະໂພດກະໂພດ ບໍ່ເອົານ້ຳເຢັນລົງມາກິນນີ້ ມີຜູ້ຊ່ອຍມາຢູ່ ປ້າບົວມື້ນີ້ ຂອງແທ້ເນາະພີ່ນ້ອງ ໂອ້ຍ ມັນໜາໂພດ ບໍ່ຈັກບັກຫຳຖົມພຸ້ນນີ້ ບໍ່ໄດ້ຈັ່ງເຄຍເອົາ ໂອ້ຍ ໄປໂລດ ດຽວເຄຍໃໝ່ ພີ່ນ້ອງເອີຍ ເບິ່ງຕາມປ້າຍເອົາເດີ ມີປ້າຍເດ້ນີ້ ນີ້ ປ້າບົວເຮັດນີ້ ອີຫຍັງນີ້ ຜັກບົ້ງ ຜັກບົ້ງແກ້ວ ເທົ່ານີ້ຫວ່ານແລ້ວແມ່ ຮະ ຍັງບໍ່ເບິດແລ້ວ ໝົດໃນແລ້ວບໍ່? ເອົາອອກມາເບິດແລ້ວບໍ່? ອັນແນວປູກແມ່ໃນຖົງນະ ອັນນີ້ຊະ ອັນນີ້ເດ້ຊະ ອັນນີ້ນະ ໂອ້ຍ ຜັກຄອດພີ່ນ້ອງ ຜັກຄອດ ເຫຼືອແຕ່ຜັກຄອດ ເຫຼືອແຕ່ຜັກຄອດ ແຕ່ວ່າ ກໍມະເຂືອຫັ້ນແຫຼະ ມັນຕ້ອງໄປເພາະຕ່າງຫາກ. ມະເຂືອນະ ຫວ່ານໂລດ ມະເຂືອນະ. ມະເຂືອ ເອົາມະເຂືອມາຫວ່ານລູກ ຫວ່ານຕໍ່ໄປນະ. ປ້າໂຕ ບັກຫຳບອຍໃສ່ພູດຫຼາຍແທ້ພີ່ນ້ອງ. ກວດໄປ ກວດໄປ ກວດເອົາ. ນ້ອງບອຍເຮັດແລ້ວຈ້າ ເຫັນວ່າຝຸ່ນບໍ່ອຶດກໍໄດ້ເນາະ. ບໍ່ຫົດກໍຢ່າເດີນີ້ ມັນອັນນັ້ນຢູ່ ປຽກແລ້ວ. ມັນປຽກເລະໝົດແລ້ວນີ້. ຈັ່ງໃດຈັ່ງໄປ ອ້າຍບໍ່ອອນຊອນ. ໂຕນີ້ນະ ສວນມະເຂືອເທດ ໂຕນີ້ນະ ເປັນວັກເປັນວັກຢູ່ພີ່ນ້ອງເອີຍ. ເອີຍ ຍັງມະເຂືອເທດໃດ໋. ອີຫຍັງຊະ ຜັກອັນຄະນ້າບໍ່ນີ້? ຜັກກາດຈ້ອນ ຜັກກາດຈ້ອນ. ຜັກກາດຈ້ອນ ແມ່ນມະເຂືອເທດ ລຸງພອນກໍວ່າຜິດ. ກະຫຼ່ຳນີ້ ໂຕນີ້ສວນນີ້ ເອົາເບິ່ງ. ເຫຼັ້ນຂີ້ເອົາ ຍັງມະເຂືອ ຜັກຊີ ຕອນນັ້ນຜັກອີຫຍັງອັນນີ້ນະ ຜັກກາດອີຫຍັງ ຜັກກາດແກ້ວ ຜັກກາດຫໍ່ນະບໍ? ສະຫຼັດບໍ ຫຼືອີຫຍັງ? ຮະ? ປູກແລ້ວບໍ່ແມ່ນຫວາ? ໃສ? ຜັກກາດແກ້ວ ປູກແລ້ວ ປູກແລ້ວ. ໂອ້ ເນື້ອທີ່ຍັງຫຼາຍຢູ່ພີ່ນ້ອງເອີຍ. ລຸງພອນເຮັດໄວ້ໝົດແຫຼະ. ເຮັດຄູເຮັດຫຍັງໄວ້ໝົດແລ້ວ ສອງສາມໄຮ່ນີ້. ມັນເດ້ງ. ໄປເບິ່ງຊ່ອງແມ່ລູກເພິ່ນພີ່ນ້ອງ ເພິ່ນວ່າແລ້ວແຫຼະ. ແດດຮ້ອນກະດອກກະເດຍພີ່ນ້ອງເອີຍ ແດດຍັງມາກະດອກກະເດຍແທ້. ອັນນີ້ນານຜັກບົວລຸງພອນພີ່ນ້ອງ ອ້ອມຕາໜ່າງເລີຍ ທັນໄດ້ຂັງໄກ່ພີ່ນ້ອງ ອອກແລ້ວໃດ໋. ເດ້ ຍັງກະສອບພີ່ຍັງຢູ່ອັນໜຶ່ງ. ອັນນີ້ຜັກບົ້ງແກ້ວເພິ່ນ ຜັກບົ້ງແກ້ວຜັກບົວພີ່ນ້ອງ ລອກ ຣີວິວນຳ ຣີວິວນຳ. ປອດສານ ຜັກກາດຈ້ອນອັນນີ້ນະ ໃສ່ຝຸ່ນທຳມະຊາດ ຝຸ່ນຂີ້ງົວບ້ານເຮົານີ້ແຫຼະພີ່ນ້ອງ. ໃສ່ຂີ້ງົວບ້ານເຮົາບໍ? ໃສ່ຂີ້ງົວບ້ານເຮົານີ້ແຫຼະ ອໍແກນິກເອີຍ. ອັນນີ້ເດ້ກະຫຼ່ຳ ອັນນີ້ນະພີ່ນ້ອງ. ໂອ້ຍ ຂອງປ້າບົວເປັນທັນເປັນແຖວຄັກແທ້ເດ້ພີ່ນ້ອງເອີຍ. ຄືຊິບໍ່ຫຼົງ ຕ້ອງມີປ້າຍຂ້າງແນ່ພີ່ນ້ອງເອີຍ. ເນີ້ຍ ອັນນີ້ຜັກອີຫຍັງອັນນີ້ນະ ສະຫຼັດບໍ? ໂອ້ຍ ຈະອ່ານໄປຕາມປ້າຍຫັ້ນແຫຼະເຖົ້າເອີຍ. ລຸງພອນບໍ່ເກັ່ງພາສາໄທເດີພີ່ນ້ອງ. ແຕ່ວ່າມີປ້າຍເພິ່ນອີຫຍັງອັນນີ້ ອີຫຍັງອັນນີ້ຢູ່. ອັນນີ້ຜັກກາດແກ້ວເພິ່ນ ຜັກກາດຫໍ່ເພິ່ນນະ. ຫຍັງ ມະເຂືອອີກພີ່ນ້ອງ ຜູ້ ປູກມະເຂືອເດ້ ບໍ່ໄດ້ຊື້ຕະຫຼາດຄັກໆ ບາດນີ້ຜູ້. ມະເຂືອກົບ ມະເຂືອຄາງຂາວນັ້ນເດ້ນີ້ພີ່ນ້ອງ. ມະເຂືອຄວັນຍາວ. ມະເຂືອເປາະ. ອັນນີ້ນະ ມະເຂືອເທດ ໝາກເລັ່ນພາສາລາວພີ່ນ້ອງ. ອັນນີ້ຜັກຊີ ຈ້າ. ໝົດບາດນີ້ເນາະພີ່ນ້ອງ. ໂອ້ຍ ຍັງຫຼາຍຢູ່ພຸ້ນ ນານຍັງຍາວໜຶ່ງ. ຍັງໆ ເຈົ້າຂຶ້ນໄດ້ແນວໃດກໍຫາມາຫວ່ານອີກ. ໂອ້ຍ ຍັງຜັກກາດຫີນ ຜັກກາດຫີນແມ່ເຖົ້າຊິເອົາໃຫ້ມື້ແລງ. ໃນບໍ່? ພໍດີແລ້ວມາຕໍ່ນີ້. ຈັ່ງມາລໍລຸ້ນລໍຊົມສວນປ້າບົວກັບລຸງພອນນຳກັນເດີພີ່ນ້ອງ. ລໍໃຫ້ເພິ່ນອອກ ແຕກງອກແຕກເບ້ຍອອກມາກະບົງກັນແລ້ວຈ້ະ ຊິບົງແຖວແປງທີ່ເຮັດໄວ້ນີ້ແຫຼະ. ອັນນີ້ຂັ້ນຕອນເພາະຊຳເພາະເບ້ຍກ່ອນ. ເປັນຫຍັງຈັ່ງວ່າປັກໄວ້ ເພາະວ່າພໍເຮົາເພາະເບ້ຍເພິ່ນໄວ້ແລ້ວນີ້ ບາດແລງເຮົາກໍຊິຖອນໄປບົງໆໆໆ ຈ້າ. ຕິດຕາມກັນຄລິບໜ້າຈ້າພີ່ນ້ອງ. ໄປແລ້ວຈ້າ ແດດຮ້ອນແຮງຈ້າ ສອງແມ່ລູກຊິເປັນລົມແລ້ວຈ້າ. ໄປລູກໄປ ຖືເອົາເດີກະສອບ. ສະບາຍດີພໍ່ແມ່ພີ່ນ້ອງ.